फिर यहाँ ये भी याद रखिए कि जिन हज़रात सहाबाए रज़ियल्लाहु अन्हुम या सूफिया किराम से असबाब माश को तर्क करना मनक़ूल है वो किसी दीनी या इज्तिमाई ज़रूरत या इलाज नफ्स के लिए है था, वरना आम हालात में अफ़ज़ल तहर सूरत यही है कि इंसान कसब माश करे और ये तवक्कुल के किसी तरह मुनाफी नहीं है। अंबिया अलैहिस्सलाम सहाबा किराम रज़ियल्लाहु ताला अन्हुम और ऊंचे दर्जे के आरिफीन का तवक्कुल यही है कि वो कसब माश करके नज़र अल्लाह के सिवा किसी और पर नहीं रखते। तवक्कुल न पटबिरो अम्यूसा तो सीधे सूर्य जाऊं अठमा टिम्पिया खेता को सिलेक्शन लिन टिम्पिया ने टूटिया अम्यूसा ने पटबिरो अनिका टिम्पिया खे ती टूटिया अम्यूसा करो मम्मी ने अच्छा ना चने टमाटा रे छटी लीजे सीधे अरे छटी कहीं अरे पोमा चाऊंगा मियाँ वो सुन लो बिरो नी ठाइने रागा प्यूप पाइने तो भी न्याले साबा तबकारी रे तुरोजिनी रे दिलो चाऊं खाने हो लो बिरो नी ठाइने रे चिपचिपी सीटागा दागा ताजना ये या किसा तो खूब जा उमार फिर असावे सोफागा ताजना को टेने रे तो रो कभी तो शामे सोए दिमाग तीन जामु मार ठीक है कौन तो नील गांव में अमिया तो लो अटे अच्छे नहीं माँ उमार फिर कतवाई खंडक से कोई तो को चोंग तू नहीं रखा माँ तफगा यानु चीज़ में माँ उसने लाग इम्ता के अभी माँ चिपो में अमिया को काकुया में ठंडे या टीपो में सावा तवकारी अम्मा मसावे ने आगे आले मशीन तभी डोले मशाना चोंग तूड़ा तामों से मम्मी नफ्स को कुत्ता तफगा दिलों फिर में शामा फिर में पुईमा फिर में कुत्ता हूँ माँ ता खिता कना तो दिलो लौटा सी हम ये तो महब एरो तामा चीनी म्यू मारो काउंसोंगारो टुपाई ने अथा म्यू माले शाफी जिंगारो ता काउंसों में फिटे ताका तवक्कुल ने संचिं बम फिट तो तवक्कुल ने साइंफुई ने ज़ियाउ ने लुंगान लुकाई ने तवक्कुल ने संचिं बम फिट नबी तमनो मियाँ ने तो नील गांव में निमारे सिंह याशी थारे तुरुगे चीज़े रिये तुरु ये तवक्कुल का लेता है दिलुबे प्याग है शामे फुई में तुरु मैं भी आयु मोरो अल्लाह पोमा बैठा मैं भी साई मैं भी लुंगा तागा बैठमीन चुई निरा ताची माँ बैठे दिलु महौ आयु मा अल्लाह पोमा था अल्लाह पी माया चाऊं खानो थारा तीरे जाओ तो रोज़ ने बागा मी तो मुरागा अल्लाह दी माँ चाऊं खाने तो रो खटो थारा दी खटे माला थे तनी आप ये साइनो पे ना लो तो लो मैं भी वही या शिपो चाऊं खान तो कुका ता खट ताऊं सारे लोग जाओ का खोली तो खाना भी तो ताऊं नहीं रहा ऐसे लोग हैं जब लोग अल्लाह की माँ ताऊं ना खुद खाना
အဲ့ဒီခွက်ကအလုပ်လည်းလုပ်အောင်အကြောင်းခံနဲ့ရှိရမယ်အဲ့ဒါလုကမန်ဟကီမ်ကမိမိသားကိုဆုံးမတဲ့နေရာမှာငါသားအဲ့တော့မှမင်းဟာလာလူကြီးရှာဖွေခြင်းကိုမလွတ်နဲ့အဲ့ဒါလို့လွတ်တဲ့အခါမင်းဒုနီယာလည်းဆုံးရှုံးတယ်ဒီလည်းဆုံးရှုံးဒုနီယာဆုံးရှုံးတယ်ဆိုတာကမင်းမရှာတော့အကြောင်းကနေမရှိတော့မရဒီဆုံးရှုံးတယ်ဆိုတာကမင်းမဘာမှအလုပ်မလုပ်ဘူးဒီတိုင်းထိုင်နေတဲ့အခါကျတော့အိမ်မှာလည်းလူပူကြီးဖြစ်သွားတယ်အဲ့တော့ဟိုကတူတယောက်ကိုပြောဆိုဆုံးမတဲ့အခါလူတွေလက်မကန်ဘူးသူကဘာမှအလုပ်မှမရှိပဲသူကနမဆက်ဘူးပဲပြောနေမှာဘုသူကအလုပ်မှမရှိပဲသူကဒီလိုပြောမှာပေါ့ဘာမှသူအလုပ်ကိုင်းမရှိဘူးကိုယ်စကားမလေးနဲ့တော့အလုပ်ဝင်ကိုင်းမယ်ပြောဆိုတဲ့ကောင်ကသူလည်းလုပ်ကိုင်းနေတာပဲနော်အဲ့ဒီတော့ကြောင့်ဘာကုန်လဲဆိုရင်ဒုနီယာလည်းဆုံးရှုံးတယ်ဒီနဲ့ဆုံးရှုံးဖာရစီစာအုပ်တွေထဲမှာအန်ဝါရီဆူဟိုင်လီဆိုတဲ့စာအုပ်လေးတစ်အုပ်ရှိတယ်အဲ့ဒီထဲမှာတော်တော်ဘာကုန်လဲဆိုလို့ရှိရင်ကြီးမားတဲ့အမျိုးမြင်ရှိတဲ့ဖြစ်ရလေးတစ်ခုအမျိုးမြင်ကြီးမားတဲ့ဖြစ်ရလေးတစ်ခုတင်ပြထားတယ်အဲ့ဒါကဘာလဲဆိုတော့လူတယောက်ကဒီနေ့ကြီးကန်းတကောင်ကိုတွေ့တယ်အဲ့ဒီကြီးကန်းအတောင်နှစ်ဖက်လုံးပြတ်တယ်သူစဉ်းစားတယ်ဘာဒီကြီးကန်းတော့တေဖို့ပဲရှိအတောင်နှစ်ဖက်လုံးပြတ်ရင်တော့ပြန်လို့လည်းမရဘူးဘာမှလိုက်ပြီးတော့ရှာဖွေစားတောက်လို့လည်းရမှာမဟုတ်တေဖို့ပဲရှိသူတွေးထဲမှာဒီလိုဝင်လာတဲ့အခါမှာခဏကြာတော့သူတွေ့တာကဘာတွေ့လဲဆိုတော့တိတ်ငှက်တကောင်အဲ့ဒီတိတ်ငှက်ကသူ့ပါးစပ်မှာသူအကောင်တကောင်ဖမ်းခဲ့ဖမ်းပြီးတော့ခြီခဲ့အဲခြီပြီးတဲ့အခါကျတော့သူကအဲ့ဒီကြီးကန်းရှိမှလာချပြီးကြီးကန်းတာကိုစားတယ်ဒါကိုမြင်လိုက်တာနဲ့သူကစိတ်ထဲမှာဩအလားဒီလိုလဲကျွေးနေတာပဲအလားဒီလိုလဲကျွေးတာပဲဒါကိုမြင်ပြီးတော့သူအဲ့ဒီနေ့ကစားပြီးတော့သူငါလည်းဘာမှအလုပ်မလုပ်ရင်အလားငါ့ကိုကျွေးမှာပဲဘာမှအလားဒီလိုလဲကျွေးနေတာသူအဲ့ဒီနေ့ကစားဘာမှအလုပ်မလုပ်ဘူးထိုင်မထိုင်ဘူးတရက်ထိုင်နေနှစ်ရက်ထိုင်နေသုံးရက်ထိုင်နေလေးရက်ထိုင်နေဘာမှလည်းမလာဘူးဘာစားတောင်းမှမလာဘူးသူစီကိုအဲ့တော့ဘယ်လိုဖြစ်လဲတာဟိုမှာကြီးကောင်းကိုကျွေးနေတယ်အလားငါ့ကိုဘာလို့မကျွေးတာလဲနော်သူဘာတက်တမရှိနဲ့လုံးတယ်ဘာစားတော့မှမလာဘူးအဲ့နောက်ပိုင်းမှာတော့သူဒီအကြောင်းနဲ့ပတ်သက်ပြီးတော့ပုဂ္ဂိုလ်ကြီးတစ်ပါးတော်တော်အညွန်မြင်ရှိတဲ့အလားဝလာတစ်ပါးကိုသူပြောပြရတယ်လို့လိုပဲတဲ့ကျွန်တော်အရှိမတားမြင်ရတယ်ကြီးကောင်းကိုအလားကျွေးတယ်ကျွန်တော်တော့လာဘာမှမကျွေးဘူးဘာမှမလာဘူးဟိုပုဂ္ဂိုလ်ကြီးကတင်ပြတယ်ဗျာကြီးအလားရှင်မြတ်ကမင်းကိုနမူနာနှစ်ခုပြတယ်တစ်ခုကကြီးကန်းတစ်ခုကတိတ်နဲ့အဲ့နမူနာနှစ်ခုကတဲ့မှာမင်းကကြီးကန်းရဲ့နမူနာယူရထိုင်နေတာမင်းတိတ်နဲ့နမူနာယူပါကြီးကန်းကတော့သူ့မှာတောင်မှနှစ်ဖက်လုံးပြတ်နေလို့သူဒီတိုင်းရှိနေတယ်တိတ်နဲ့ကတားကောင်ဖမ်းပြီးတော့သူ့ကိုယူခဲ့ပြီးတော့ကြီးကတော့သူမလောက်ကင်မနိုင်မပြန်နိုင်တော့သူ့ကိုတိတ်ငှက်ကိုအကြောင်းခံပြီးတော့အလားသူ့ကိုကျွေးနေတယ်အဲ့တော့တိတ်ငှက်ကိုမင်းနမူနာယူရင်မင်းသူ့ကိုယ်တိုင်လည်းရှာတယ်ရှာပြီးတော့သူ့တက်စားတယ်သူ့ကိုယ်လိုလည်းအကျိုးပြုတယ်သူများကိုလည်းရှာပြီးတော့ကျွေးတယ်မင်းလည်းတိတ်ငှက်ကိုနမူနာယူတိတ်ငှက်ကိုနမူနာယူပါမင်းရှာမင်းလည်းစားသူများတွေကိုလည်းမရှိတဲ့သူတွေကိုဒုက္ခရောက်နေတာမအစိုးတဲ့မရှာနိုင်မဖွေးနိုင်အောင်သူတို့လည်းမင်းကျွေးဖို့လို့တော်ကြီးမားတယ်မစားတခုအဲ့တော့ကျွန်တော်တို့ထမပုဂ္ဂိုလ်တွေကဟာတော်ကုလဆိုတော့ဘာမှမလုပ်နဲ့ထိုင်နေတယ်ဗျအဲ့တော့ဒီနမူနာကိုရှာမယ်ဖွေးမယ်နော်မရှိတဲ့သူတွေလည်းပေးကြမယ်လုပ်မယ်ဒီနမူနာကိုယူပြီးတော့တွားဒါအကောင်းဆုံးနမူနာဖြစ်တယ်ဒီအတွက်ကြောင့်ဒီနမူနာနှစ်ခုမှာ
ကိုကိုယ်တိုင်တော့ဘာမှမလုပ်နိုင်တော့ဘူးမကိုင်းနိုင်ဘူးချို့တဲ့သွားပြီခန္ဓာကိုယ်နော်တကုန်းရှင်အသက်ကြီးသွားပြီဘယ်လိုမှလှုပ်ရှားမနိုင်တော့အဲ့ဒီခါမျိုးမှာကိုဘာမှမလုပ်ဘူးသူများကိုလာကျွေးတယ်ဒါအကြောင်းကဘာကုန်းလဲဒီကိုမလုပ်မနိုင်တော့ဒီဘဝလာကစီမံပေးမှာပဲအဲ့ဒီဘက်ကနေပြီးတော့လုံနိုင်တယ်ကိုင်းနိုင်တယ်ဒီပုဂ္ဂိုလ်ကတိမ့်နဲ့နမူနာကြည့်ပြီးတော့နော်တဝက်ကုန်းနဲ့သူထိုင်နေလို့မရဘူးတိမ့်နဲ့နမူနာကြည့်တော့သူလည်းရှာမပွေးမယ်သူများတွေကိုလည်းသူကြည့်ဖို့ရှုဖို့ကျွေးဖို့မွေးဖို့ဒီအချက်ကိုလုပ်မယ်တဲ့ဒီတော့ကြောင့်चुनांचे सूफिया किराम ने इस मसाले पर गुफ्तगू की कि जिन सूरतों में इंसान के लिए तर्क सबब जायज होता है उन सूरतों में भी असबाब आदिया को तर्क करके तवक्कुल करना बेहतर है या असबाब आदिया को इख्तियार करके शेख अब्दुल्ला तुस्तरी रहमतुल्लाह अलैह ने फरमाते हैं कि जो शख्स असबाब को इख्तियार करने पर ज़बान इत्हान दराज करे वो अल्लाह की हिकमत पर इस बात में एतराज़ करता है और जो शख्स जायज़ मौक़े पर असबाब आदिया को तर्क करने पर एतराज़ करता है तो तौहीद की हकीकत को इनकार करता है लिहाजा इसी मौका पर जायज़ तो दोनों हैं लेकिन अफजल आला तरीका वही है जिसकी तालीम अंबिया किराम और सहाबा किराम रज़ी अल्लाह ताला अन्हुम ने दी है और जो हजरात की सुन्नत है और वो ये कि असबाब को इख्तियार भी किया जाए लेकिन भरोसा तमाम तरह अल्लाह पर हो असबाब को कारसाज न समझा जाए हज़रत सल्लल्लाहु अलैहि वसल्लम ने एक इरसा कहा व तवक्कल के सादा मुख्तसर और बलीग जुमले में उसी हकीकत की तरफ इशारा फरमाया है असर हाजिर में खास तौर से तवक्कुल का सही तरीका यही है क्योंकि जिन मौक़े पर तर्क असबाब जायज़ होता है वह हम असबाब को छोड़ने से आजकल सैकड़ों मफासिद और क़वाइल का खतरा है और ये चीज कम से कम किब्र तो पैदा कर ही देती है लुटिया अठमा टीम जाखेरे मशाफे ने तू नीठाइमु जायज़ नीठाम्यु शी अच्छा लीजे ने पीसों ऐसलो खाम्यु मा अचाऊंगा नहीं आलू लो भी तो तू नीठाइनी हाँ काउंजों ला तमोलुसी शाफी जी हाँ काउंगला तने पट्टे पर शेख अब्दुल्ला तुस्तरी रहमतुल्लाह अलैह की अमीर तो मुरे लुटिया का तुमा अचाऊं खानी ने पट्टे बिरो लोग जाइने ने तू आई तू मत तवक्कुल मसी ऊँची जा नो काल साइन फुई ने तू अल्लाह लोग ने आई आज़ो से अल्लाह ला अल्लाह की माँ आता भी तो तवक्कुल ना नहीं वाला ऐगलो विवाम प्योस उरे तू का आरे अल्लाह हिकमत को इतराज़ लौटा है सोरे घाटा था अल्लाह हिकमत का दुनिया चाँग खान थाना फेटे शाम फुई में लोग में गाय में चाँग खान लोग दिलो प्योर अल्लाह हिकमत को इतराज़ लौटा थोड़ी लगाओ में लुटियाओ का उन्ना टीम के आरे अच्छा टीम ने प्लीज़ों ने तू मशाबू मफुईबू ऐसी तू हो आदि लु मशाबन नीने वाला रुपयो जिंगा ले ताले तौहीद ने पट्टे भी तो नीना बे तू भी न्याले नकु लो मा दिलो चीनी में मा दिलो नीला पाइने तो ऐलो चीनी में वो शापुयाम तू भी न्याले कौन जोंगा रो चीनी निया लो मा नबी तमानो मिया ये लंस साहबा तावकार ये लंस ता सुन्नत फिटे शाया लोआ चाँग खान शाह तो भी न्याले आकू रागा अल्लाह वो आकू नो ता कौन जों भी आकू वो दुनिया चीनी मा तू ये yung jimu na pate bi lo ma tu na sha mo pe le tu yung jimu ka la chui me paro ma tu ta phak ko ma myo bu ma ko taung khan ne ni taung ma phit di lo chini myu ma le sha ra a kaung song ba jaw le Muhammad sallallahu alaihi hadith so tiya ma lu tiyaw ka chano taniya ko twa ni de namaz achin yaw de no ai achin ma kalau ko sin mi do chano namaz pha me kalau ka le di ne thot twa lai pian la ro ma mho di twa jaw
ကျွန်တော်ကလောက်ကိုလွတ်ထားပြီးတော့နမဆောင်းအလ္လာဟ်ကိုအီဘာဒတ်လုပ်နေတာပဲအလ္လာဟ်ကလောက်ကိုထိမ့်မှာပေါ့အဲ့ဒါလို့ကျွန်တော်လွတ်ထားလို့ရမှာလားတဝကုလ်နဲ့ကျွန်တော်ထားပြီးတော့နမဆောင်းတမန်မြတ်ဆလ္လာလ္လာဟ်မိတ်တော်မူတယ်မင်းရဲ့ကလောက်ကိုလည်းခြိတာအလ္လာဟ်ပေါ်မှာလည်းတဝကုလ်ထားကလောက်ကိုလည်းမင်းခြိအလ္လာဟ်ကိုလည်းတဝကုလ်ထားဒီဂျုမလာကမုတ်တဆရဖြစ်တဲ့သူတို့ဗလီတော်တော်ပြည့်စုံဆိုတဲ့သဘောတရားကဒီထဲမှာမင်းအလုတ်လဲလုံးသဘောတရားကအလုတ်လဲလုံးဆိုင်လဲဖွင့်တဘောလုပ်ငန်းလဲလုံးငွေရရှိမဲ့အကြောင်းခံနေမင်းလုံးတို့တဝကုလ်ကအလ္လာဟ်ပေါ်မှာထားအလ္လာဟ်ပြီးမှရအလ္လာဟ်မပြီးရင်နော်ဘယ်လောက်ကြီးမားတဲ့ဆိုင်အကြီးကြီးအရင်ကြီးအများကြီးထည့်ထားရင်လဲအလ္လာဟ်မပြီးရင်ဘာမှရမှာမရှိဒီအချက်ကိုမင်းထားဒါပဲဒီတော့ကြောက်ကျွန်တော်တို့ဖြစ်မှာတဲ့သူတစ်ဖြစ်တဝကုလ်ရဲ့စစ်မှန်တဲ့နီလန်းကလေနောက်ဆုံးအစဝါတီကိုနော်ဆွန့်လွတ်ပြီးတော့နေထိုင်နိုင်တဲ့အထက်မှာတင်ပြခဲ့တဲ့အခြေအနေမျိုးရှိရင်လေအစဝါတီကိုမလွတ်ဘဲနဲ့ထားဖို့အဲ့လိုအခြေအနေမျိုးရှိရင်လည်းလှုပ်ပါတဲ့အလုပ်လုပ်ပါရှားဖွေးပါဘာကြောင့်လဲဒီခေတ်မှာပိုးပြီးတော့အများကြီးဘာကောင်းလဲဆိုမိမိပျက်စီးနိုင်တဲ့ကဏ္ဍတွေအခြေအနေဆိုးတွေဝင်လာနိုင်တယ်အနည်းဆုံးအဆင့်တော့ဘာဖြစ်လဲဆိုတော့သူ့မှာဒီလိုအစဘတ်တွေကိုလွတ်နိုင်ပြီးတော့ဒီလိုအခြေအနေမျိုးမှာနောက်ဆုံးအလားသူ့ကိုရိုးစီကိုအကွယ်ကပေးနေရင်လေအနည်းဆုံးအဆင့်တော့ကိုယ်မထိန်နိုင်တာနေဖြစ်လာတယ်မာနတွေကြီးလာမာနတွေတက်လာတယ်ငါတော်ဟုတ်သွားပြီငါဒီလိုပုံစံမျိုးမာနတွေတက်လာအဲ့ဒီတော့ကြောင့်ဒီပုံမှာဘာကုန်လို့ဆိုရင်ဒါကိုအကောင်းဆုံးကရှာဖွေမယ်လုပ်တိုင်းမယ်အကြောင်းကံထားပြီးတော့မိမိတစ်ဖက်ကအလ္လာဟ်နဲ့ဆက်သွယ်မယ်တဝကုလ်လုပ်မယ်ဒါအကောင်းဆုံးဆိုတဲ့အကြောင်းကိုတဝကုလ်ရဲ့ဒုတိယအမျိုးအစားမှာတင်ပြရင်းတယ်မောလမုဖီဆဖီဆာပရမ်တူလာလေးတကင်ကဒီချက်ကိုဒီလိုဒီနီလာတွေကိုတင်ပြထားခြင်းဖြစ်ပါတယ်ဆက်လက်ပြီးတော့နောက်ထပ်တတိယအမျိုးအစားကိုတော့အချိန်မှာဆက်လက်တင်ပြထားတယ်နောက်နေ့မှာဆက်တင်ပြမှာဖြစ်ပါတယ်အလ္လာဟ်ရှင်ကျွန်တော်အားလုံးကိုလိုက်နာနိုင်တဲ့အခွင့်အရေးချီးမြှင့်ပေးနာတော်မူပါစေ